ହ୍ୟାଲୋ ଏଭ୍ରିୱାନ୍, ଆଜି ବନାମା ଗୋଟା ବାଇଗନ୍ ଆଉ ଆଲୁରେ ମସଲା ଦିଆ ତରକାରୀ। ପହେଲା ଆଲୁ ଆଉ ବାଇଗନ୍‌କେ ଏନ୍ତା ସେପ୍‌ରେ କାଟିଦେମା ଆଉ ସେଥି ନୁନ୍ ହଲ୍‌ଦି ଦେଇକରି ଗୁଲେଇ ନେମା। ତାପରେ ତେଲ୍ ଟିକେ ଗରମ୍ କରିକି ସେଥି ଆଲୁ ଆଉ ବାଇଗନ୍‌କେ ଛାନି ନେମା। ତାପରେ ତରକାରୀ ଲାଗି ଗୁଟେ ମସଲା ପ୍ରିପେୟାର କର୍ମା। ତାପରେ ଗୁଟେ ଗ୍ରାଇଣ୍ଡିଙ୍ଗ ଜାର୍ ନେଇକରି ସେଥି ଲେସୁନ୍, ମିର୍ଚା, ଅଦା, ପିଆଜ୍ ଦେଇକରି ଭଲ୍ ଭାବେ ଗୁଟେ ପେଷ୍ଟ ବନେଇନେମା। ତାପରେ ଗୁଟେ କଢ଼େଇରେ 2 ଚାମଚ ତେଲ୍ ଦେଇକରି ଗରମ୍ କର୍ମା। ତାପରେ ସେଥି ଜିରା ଦେଇଦେମା। ଜିରା ଫୁଟିଗଲା ପରେ ପିଆଜ୍ ଦେଇକି ଭଲ୍ ଭାବେ ଭାଜି। ପିଆଜ୍ ଭାଜି ହେଇଗଲା ପରେ ସେଥି ଯେନ୍ ମସଲା ଗ୍ରାଇଣ୍ଡିଙ୍ଗ କରିକି ରଖିଥିମା, ସେଟା ପକେଇନେମା। ଟିକେ ଭାଜି କରି ଗୁଟେ ମିଡ଼ିୟମ୍ ସାଇଜ୍‌ର ଟମାଟର ସେଥି ପକେଇନେମା। ତାପରେ ନୁନ୍, ହଲ୍‌ଦି, ମିର୍ଚା ଗୁଣ୍ଡ, ଜିରା ପାଉଡର, ଧନିଆ ପାଉଡର ପକେଇକରି ଭଲ୍ ଭାବେ କଷିନେମା। ତାପରେ ଛାନିକିରି ରଖିଥିବା ଆଲୁ ଆଉ ବାଇଗନ୍‌କେ ପକେଇକରି ଭଲ୍ କରି କଷିନେମା ଆଉ ସେଥିରେ ଅଳ୍ପ ଟିକେ ପାନି ଦେଇକରି ଫୁଟେଇନେମା। ତାପରେ ତାର୍ ଉପରେ ଟିକେ କସୁରୀ ମେଥି ପକେଇଦେମା। ରେଡି ହେଇଗଲା ଆମର୍ ଗରମା ଗରମ ଆଲୁ ବାଇଗନ୍‌ର ତରକାରୀ। ଇତାକେ ଆପଣମାନେ ରୁଟି ହଉ କି ଭାତ୍ ହଉ, ଯେନ୍ଥିର୍ ସାଙ୍ଗେ ହେଲେ ଖାଇପାରବେ। ମୋର୍ ଭିଡ଼ିଓ ଭଲ୍ ଲାଗୁଥିଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରବେ।